ܫܠܡܐ ܠܘܟܘܢ، ܐܢܝ ܝܘܢ ܪܒܝܬܐ ܣܘܙܢ، ܡܩܪܝܢ ܐܠܘܟܘܢ ܕܪܫܐ ܕܟܝܡܝܐ، ܐܝܬܠܢܝ ܣܕܪܐ ܕܐܝܬܠܝ 12 ܝܘܠܦܢܝ̈ܐ. ܡܫܪܚ ܠܗ ܓܘ ܕܪܫܐ ܕܝܢܝ ܒܚܕ ܡܢܕܝ ܦܝܫܐ ܝܗܘܐ ܐܠܢܝ ܓܘ ܣܗܡܐ ܐܚܪܝܐ ܐܝܬ ܗܘܐ ܠܢܝ، ܣܗܡܐ ܕܬܠܬܐ ܐܝܬܠܢܝ ܡܢ ܦܣܘܩܐ ܐܝܬܠܢܝ ܠܐܟܐ، ܦܣܘܩܐ ܕܬܠܬܐ ܝܗܘܐ ܐܝܬ ܗܘܐ ܠܢܝ ܦܝܫܐ ܓܘܗ ܦܘܥܠܐ ܕܬܘܩܠܐ. ܐܝܬܠܢܝ ܦܚܠܬܐ ܦܘܥܠܐ ܕܐܝܬ ܗܘܐ ܠܝ ܠܐܟܐ. ܦܘܥܠܐ ܕܬܘܩܠܐ. ܐܬܝܢ ܚܙܝܢ ܡܘܕܝ ܝܠܗ ܦܘܥܠܐ ܕܬܘܩܠܐ. ܦܘܥܠܐ ܕܬܘܩܠܐ ܝܢ ܦܘܥܠܐ ܕܫܘܝܘܬܐ. ܐܝܬܠܢܝ ܠܐܟܐ ܦܣܘܩܐ ܬܠܬܐ، ܐܝܬܠܝ ܠܐܟܐ ܣܗܡܐ ܐܚܪܝܐ ܐܝܬ ܗܘܐ ܠܢܝ ܦܝܫܐ ܠܐܟܐ ܣܗܡܐ ܬܠܬܐ. ܡܘܕܝ ܐܝܬܠܢܝ؟ ܦܘܥܠܐ ܕܬܘܩܠܐ ܝܢ ܦܘܥܠܐ ܕܫܘܝܘܬܐ. ܐܬܝܢ ܚܙܝܢ ܝܠܗ ܦܘܥܠܐ، ܦܥܠ ܓܘܗ ܐܝܘܢ ܝܠܗ ܦܘܥܠܐ، ܐܝܘܢ ܕܗܝܕܪܘܢܝܘܡ ܥܡ ܐܝܘܢ ܕܐܢܝ ܐܝܬܠܢܝ ܠܐܟܐ hydroxide. ܠܬܪܨܬܐ ܕܡܘܕܝ؟ ܠܬܪܨܬܐ ܕܕܩܬܬ̈ܐ ܕܡܝ̈ܐ. إذن ܝܠܗ ܐܘܐ ܝܠܗ ܩܪܚ ܠܗ ܐܚܢܝ ܡܘܕܝ؟ ܦܘܥܠܐ ܕܬܘܩܠܐ. ܦܘܥܠܐ ܕܐܢܝ؟ ܦܘܥܠܐ ܕܬܘܩܠܐ. ܡܘܕܝ ܬܪܨ ܠܢܝ؟ ܬܪܝܢ ܕܩܬܬ̈ܐ ܕܡܝ̈ܐ. ܐܘܐ ܝܠܗ ܦܘܥܠܐ ܕܬܘܩܠܐ. ܐܬܐ ܚܙܚ ܠܐܟܐ ܓܘ ܦܘܥܠܐ ܕܐܝܬܠܢܝ ܚܡܘܨ̈ܐ ܚܝܠܢ̈ܐ ܥܡ ܟܢ̈ܐ ܚܝܠܢ̈ܐ. ܐܢ ܫܩܠܢ ܚܕ ܛܘܦܣܐ ܐܝܬܠܢ ܠܐܟܐ، ܡܐ ܝܠܗ؟ ܐܝܬܠܢܝ ܬܘܩܠܬܐ ܒܚܫܠܝܬܐ ܘܬܘܩܠܬܐ ܐܝܘܢܝܬܐ ܓܘܢܝܬܐ، ܘܐܝܬܠܢܝ ܬܘܩܠܬܐ ܕܦܘܥܠܐ، ܐܝܬܠܢܝ ܠܐܟܐ ܬܘܩܠܬܐ ܕܐܝܬܠܝ ܠܐܟܐ ܐܝܘܢܝܬܐ ܫܚܝܡܬܐ، ܠܕܐܢܝ ܠܦܘܥܠܐ ܕܐܝܬܠܝ ܠܐܟܐ ܚܡܘܨܐ ܕhydrochloric ܥܡ ܟܢܐ ܕhydroxide. إذن ܐܬܝܢ ܚܙܝܢ ܬܘܩܠܬܐ ܕܚܫܠܝܬܐ. ܐܘܐ ܝܠܗ ܚܡܘܨܐ ܫܪܝܐ ܡܝܝܐ. ܦܘܥܠܐ ܫܪܝܐ ܡܝܝܐ. لكل من ܚܡܘܨܐ ܕhydrochloric ܥܡ ܕܐܢܝ ܐܝܬܠܢܝ hydroxide ܕsodium. ܠܬܪܨܬܐ ܕܐܢܝ ܐܝܬܠܢܝ ܬܪܨ ܠܝ ܡܠܚܐ، ܐܘܐ ܡܠܚܐ ܐܝܬܠܗ ܕܝܘܬܐ ܓܘ ܡܝܐ، ܡܢܗ ܕܝܗ H2O. ܡܢܗ ܕܐܢܝ ܐܝܬܠܢܝ ܠܐܟܐ H2O. ܐܬܝܢ ܚܙܝܢ ܠܐܟܐ ܬܘܩܠܬܐ ܐܝܘܢܝܬܐ، ܬܪܝ ܛܠܒ ܠܢܝ ܬܘܩܠܬܐ ܐܝܘܢܝܬܐ ܓܘܢܝܬܐ. إذن ܟܘܕ ܝܠܗ aq ܦܐܫ ܠܝ ܐܝܘܢܐ. ܟܘܕ hydrogen ܦܐܫ ܠܗ ܐܝܘܢܐ ܕhydronium، ܡܬܢ ܒܠܐ ܐܢܐ. ܝܬܪ Cl ܓܠܘܙܐ ܐܘܐ ܝܠܗ aq، ܐܘܐ ܝܠܗ aq، ܝܬܪ Na ܣܝܘܡܐ aq ܝܠܗ، ܝܬܪ OH ܓܠܘܙܐ aq ܝܠܗ ܗܡ. ܡܘ ܦܠܛ ܠܢܝ ܠܐܟܐ؟ ܦܠܛ ܠܢܝ Na ܣܝܘܡܐ ܝܬܪ Cl ܓܠܘܙܐ ܬܪܘܝ aq ܝܠܗ aq. ܒܣ ܐܝܬܠܢܝ ܠܐܟܐ ܡܝܐ، ܬܪܝܢ ܕܩܬܬ̈ܐ ܕܡܝܐ ܐܘ L ܝܠܗ. ܬܐ ܡܘܕܝ ܝܠܗ؟ لأنه ܫܚܠܐ ܝܠܗ، ܠܐ ܦܐܫ ܐܝܘܢܐ، ܫܚܠܐ ܝܠܗ، ܠܐ ܦܐܫ ܐܝܘܢܐ. ܓܘܢܝܬܐ ܬܠܬܐ ܐܝܬܠܢܝ ܐܝܘܢܝܬܐ ܫܚܝܡܬܐ. ܐܬܝܢ ܚܙܝܢ Cl ܘNa ܓܕܡܝ، ܐܝܘܢܐ ܡܬܚܙܝܢܐ ܝܢܐ. إذن ܐܝܢܝ ܦܐܫ ܠܝ ܠܐܟܐ؟ ܦܐܫ ܠܢܝ ܠܐܟܐ Cl ܓܠܘܙܐ ܝܬܪ ܦܚܠܬܐ. ܐܝܘܢ ܕܗܝܕܪܘܢܝܘܡ ܝܬܪ OH ܓܠܘܙܐ ܦܠܛ ܠܝ ܬܪܝܢ ܕܩܬܬ̈ܐ ܕܡܝܐ. ܐܘܐ ܝܠܗ ܐܝܢܝ ܐܝܬܠܢ ܝܠܗ ܚܕ ܐܝܘܢܝܬܐ ܫܚܡܬܐ. ܐܝܢܝ ܝܠܗ ܐܝܘܢܝܬܐ ܫܚܡܬܐ. ܡܬܡܘ ܒܠܐ. ܟܠ ܦܘܥܠܐ ܚܡܘܨܐ ܡܢ ܟܢܐ ܐܝܬܠܢ ܬܪܨ ܠܝ ܡܠܚܐ ܐܝܬܠܗ ܕܝܘܬܐ ܓܘ ܡܝܐ، ܬܘܩܠܬܐ ܐܝܘܢܝܬܐ ܫܚܡܬܐ ܦܠܛܐ ܠܝ ܒܣ ܬܘܩܠܬܐ ܕܬܪܨܬܐ ܕܩܬܬ̈ܐ ܕܡܝܐ. ܕܝܠܢ ܬܪܨܬܐ ܕܩܬܬ̈ܐ ܕܡܝܐ ܐܝ ܦܠܛܐ ܠܝ. ܐܝ ܦܠܛܐ ܠܝ ܐܝܘܢܝܬܐ ܫܚܡܬܐ. ܕܝܠܢ ܐܝܘܢܝܬܐ ܫܚܡܬܐ ܦܠܛ ܠܝ ܐܝ ܐܝܬܠܢ ܠܐܟܐ. ܐܝܬܠܝ ܐܚܪܝܐ موضوع ܕܦܝܫܐ ܝܠܗ ܝܠܗ ܡܛܪܐ ܚܡܘܨܝܐ. ܡܛܪܐ ܚܡܘܨܝܐ، ܐܝܢܝ ܝܠܗ ܡܛܪܐ ܚܡܘܨܝܐ؟ ܡܘܕܝ ܝܠܗ ܡܛܪܐ ܚܡܘܨܝܐ؟ إنه ܐܝܬܠܢ ܐܝܬ ܚܕܟܡܐ ܡܢ ܐܝܬܠܢ ܠܐܟܐ ܗܘܦܐ. ܐܝܟ ܕܐܢܝ ܐܝܬܠܢ، ܐܝܟ ܐܝܬܠܢ NO، NO2، CO2، ܐܝܬܠܢ SO2، SO3. ܐܝܬܠܗ ܕܝܘܬܐ. ܐܢܐ ܡܘܕܝ ܝܠܗ؟ ܐܢܐ ܝܠܗ ܦܠܝܛܐ ܡܢ ܥܡܠܝܬܐ ܨܢܘܥܬܢܝܐ، ܡܢ ܥܡܠܝܬܐ ܗܘܦܐ ܦܠܝܛܐ ܡܢ ܥܡܠܝܬܐ ܨܢܘܥܬܢܝܐ. ܐܝܬܠܗ ܕܝܘܬܐ ܓܘ ܡܝܐ ܕܡܛܪܐ. ܘܬܪܨܝ ܐܝܬܠܢ ܠܐܟܐ ܓܘ ܡܝܐ ܕܡܛܪܐ ܬܪܨܝ ܚܡܘܨܐ، ܡܛܪܐ ܚܡܘܨܝܐ، ܡܛܪܐ ܚܡܘܨܝܐ. ܡܘܕܝ ܬܪܨܝ ܠܢ؟ ܡܛܪܐ ܚܡܘܨܝܐ. ܐܝܢܝ ܒܘܫ ܗܘܦܐ ܬܪܨ ܠܝ ܡܛܪܐ ܚܡܘܨܝܐ ܐܝܬܠܢ ܠܐܟܐ؟ ܝܠܗ ܐܝܬܠܢ ܠܐܟܐ ܐܢ ܗܘܦܐ ܒܘܫ ܬܪܨܝ ܠܝ ܡܛܪܐ ܚܡܘܨܝܐ ܝܠܗ ܗܘܦܐ ܕSO3 ܒܘܫ ܪܒܐ ܐܝܬܠܢ ܘNO2. ܟܐ ܬܪܨܝ ܐܝܬܠܢ ܠܐܟܐ ܚܡܘܨܐ ܕܟܒܪܝܬܝܟ ܐܝܬܠܢ ܠܐܟܐ ܘܚܡܘܨܐ ܕܢܝܬܪܝܟ ܟܐ ܨܠܝ ܡܢ ܡܛܪܐ. ܐܢ ܐܬܝܢ ܚܙܝܢ SO3 ܝܬܪ H2O ܦܠܛ ܠܝ ܡܘܕܝ؟ H2SO4. ܐܢܐ ܝܠܗ ܡܛܪܐ ܚܡܘܨܝܐ ܕܐܝܬܠܝ ܐܢܐ ܓܘ ܟܝܢܐ ܐܬܝ ܠܢ ܡܢ ܡܛܪܐ ܦܠܛܝ ܗܘܦܐ ܡܢ ܨܢܘܥܬܢܝܐ، ܗܘܦܐ ܡܢ ܡܥܡܠܐ ܨܢܘܥܬܢܝܐ، ܬܪܨܝ ܠܝ ܡܛܪܐ ܚܡܘܨܝܐ. ܗܕܝܐ ܐܬܚ ܚܙܚ ܦܣܘܩܐ ܕܐܪܒܥܐ، ܝܠܗ ܟܝܠܬܐ ܕܚܡܘܨܐ ܘܟܢܐ ܘܪܩܡܐ ܗܝܕܪܘܓܝܢܝܐ. ܦܣܘܩܐ ܕܐܪܒܥܐ ܐܝܬܠܢ ܝܠܗ ܚܕ ܟܝܠܬܐ ܕܚܡܘܨܐ ܘܟܢܐ ܘܪܩܡܐ ܗܝܕܪܘܓܝܢܝܐ. ܡܘܕܝ ܝܠܗ ܝܥܢܝ؟ ܐܝܬܠܢ ܠܐܟܐ ܦܣܘܩܐ ܕܐܪܒܥܐ. ܡܘܕܝ ܝܠܗ ܫܡܐ؟ ܟܝܠܬܐ ܕܚܡܘܨܐ ܘܟܢܐ، ܘܐܝܬܠܢ ܡܘܕܝ ܡܢܗ؟ ܘܪܩܡܐ ܗܝܕܪܘܓܝܢܝܐ. ܣܗܡܐ ܘܩܕܡܝܐ. ܩܕܡܝܐ. ܡܘܕܝ ܝܠܗ ܣܗܡܐ ܘܩܕܡܝܐ؟ ܐܬܝܢ ܚܙܝܢ ܡܘܕܝ ܝܠܗ ܣܗܡܐ ܘܩܕܡܝܐ. ܣܗܡܐ ܘܩܕܡܝܐ ܐܝܬܠܢ ܠܐܟܐ ܝܠܗ ܫܪܝܐ ܡܝܝܐ. ܫܪܝܐ ܡܝܝܐ ܐܝܬܠܢ ܠܐܟܐ ܘܣܘܟܠܐ ܕܪܩܡܐ ܗܝܕܪܘܓܝܢܝܐ. ܘܩܕܡܝܐ ܐܝܬܠܢ ܐܝܘܢܐ ܕܗܝܕܪܘܢܝܘܡ ܘܐܝܘܢܐ ܕܗܝܕܪܘܟܣܝܕ. ܩܕܡܝܐ ܫܩܠܚ ܐܝܘܢܐ ܕܐܢܝ ܐܝܬܠܢ ܕܗܝܕܪܘܢܝܘܡ ܘܐܝܘܢܐ ܕܗܝܕܪܘܟܣܝܕ. ܐܝܘܢ̈ܐ ܕhydronium ܘܐܝܘܢ̈ܐ ܕhydroxide. ܗܕܝܐ ܐܝܬܠܢ ܠܐܟܐ ܐܝܢܬܐ ܝܐ ܐܬܝܬܐ ܠܡܝ̈ܐ. ܐܝܬܠܢ ܡܝܐ، ܡܝܐ ܝܠܗ ܐܠܟܬܪܘܠܝܬܐ ܡܚܝܠܐ. ܡܘܕܝ ܐܝܬܠܢ؟ ܐܠܟܬܪܘܠܝܬܐ ܡܚܝܠܐ. ܡܦܪܐ ܐܝܘܢ̈ܐ ܕܐܢܝ ܐܝܬܠܢ hydronium ܘܐܝܘܢ hydroxide. Hydroxide بعملية ܡܝܐ ܐܝܢܬܐ ܝܐ ܐܬܝܬܐ. ܐܝܢܬܐ ܝܐ ܐܬܝܬܐ. ܐܬܝܢ ܚܙܝܢ ܕܐܟܝ ܒܪܝܐ ܐܝܐ ܥܡܠܝܬܐ. ܒܪܝܐ ܐܝܐ ܥܡܠܝܬܐ ܐܠܢܝ ܡܢ ܡܫܢܝܬܐ ܕܚܕ ܦܪܘܛܘܢ ܕܩܬܐ ܕܐܝܬܠܢ ܠܐܟܐ ܡܝܐ، ܚܕ ܦܪܘܛܘܢ ܕܩܬܐ ܕܡܝܐ، ܡܫܢܐ ܐܠܢܝ ܠܐܟܐ ܠܕܩܬܐ ܐܚܪܬܐ ܡܝܐ، ܘܛܪܣ ܠܗ ܐܝܘܢ̈ܐ ܕhydroxide ܡܢܗ ܕܝ ܐܝܘܢ̈ܐ ܕܐܢܝ ܐܝܬܠܢ hydronium. ܝܛܪܣܝ ܠܝ ܐܢܐ ܐܝܬܠܢ ܠܐܟܐ. ܕܝܠܢ ܝܛܪܣ ܠܝ ܐܢܐ ܠܐܟܐ ܓܘ ܐܝܢܬܐ ܕܝܐ، ܐܝ ܝܠܗ ܐܝܢܬܐ ܝܐ ܐܬܝܬܐ. ܟܠ ܡܝܐ ܐܝܬܠܢ ܓܘ ܕܝܗ ܠܐܟܐ ܝܐ ܐܬܝܬܐ. ܚܙܐ ܠܗ ܟܕ ܩܢܛܪܢܬܐ ܕܐܝܘܢ̈ܐ ܕhydronium ܝܫܘܐ ܠܩܢܛܪܢܬܐ ܕܐܝܘܢ̈ܐ ܕhydroxide. ܝܠܗ ܚܕܟܡܝܘܬܐ ܪܒܐ ܪܒܐ ܙܥܘܪܬܐ، ܘܫܘܐ ܐܠܢܝ ܐܡܝܪܗ ܚܕ ܡܚܝܐ ܝܠܗ ܒ10 ܓܠܘܙܐ 7 ܡܘܠܪܝ ܓܘ ܕܪܓܐ ܕܚܡܝܡܘܬܐ ܡܬܚܒܬܐ ܝܠܗ 25 ܣܝܠܝܙܝܐ. ܚܙܐ ܠܗ إنه ܩܢܛܪܢܬܐ ܕܐܝܘܢ̈ܐ ܕhydronium ܝܫܘܐ ܩܢܛܪܢܬܐ ܕܐܝܘܢ̈ܐ ܕhydroxide، ܝܠܗ ܚܕܟܡܝܘܬܐ ܪܒܐ ܙܥܘܪܬܐ، ܚܕ ܡܚܝܐ ܝܠܗ ܒ10 ܓܠܘܙܐ 7 ܓܘ ܕܪܓܐ. ܐܝܬܠܢ ܟܡܐ ܙܝܕ ܕܪܓܐ ܕܐܝܢܬܐ، ܟܡܐ ܙܝܕ ܕܪܓܐ ܕܚܡܝܡܘܬܐ، ܙܝܕ ܐܝܢܬܐ ܕܡܝܐ ܒܙܝܕܬܐ ܕܕܪܓܐ ܕܚܡܝܡܘܬܐ. ܡܬܢ ܠܒܠܝ إنه ܗܘ ܟܠ ܕܪܓܐ ܕܐܝܢܬܐ ܓܘ ܕܐܝܐ ܕܪܓܐ ܣܝܠܝܙܝܐ ܕܚܝܪܐ. ܚܙܐ ܠܗ بأنه ܦܠܛܐ ܕܥܘܦܦܐ ܕܩܢܛܪܢܬܐ ܕܐܝܘܢ̈ܐ ܕhydronium ܡܚܝܐ ܝܠܗ ܒܩܢܛܪܢܬܐ ܕܐܝܘܢ̈ܐ ܕhydroxide، ܝܫܘܐ ܐܠܢܝ ܣܬܝܬܐ، Kw ܝܠܗ ܣܬܝܬܐ ܕܐܝܢܬܐ ܕܡܝܐ، ܦܐܫ ܩܪܝܐ ܣܬܝܬܐ ܕܐܝܢܬܐ ܕܡܝܐ. ܐܬܝܢ ܚܙܝܢ ܟܡܐ ܝܫܘܐ ܟܐ ܣܬܝܬܐ ܕܐܝܢܬܐ ܕܡܝܐ. إذن ܠܐܟܐ ܕܝܠܢ بأنه ܐܘܐ ܡܚܝܐ ܝܠܗ ܒܐܘܐ ܘܝܫܘܐ ܐܠܢܝ، ܚܙܝܢ ܟܡܐ ܝܠܗ. إذن Kw ܝܫܘܐ ܐܠܢܝ ܚܕ ܡܚܝܐ ܝܠܗ ܒ10، ܡܚܝܐ ܝܠܗ ܒ7 ܓܠܘܙܐ 8، ܒܘܬ ܐܠܢܝ ܠܐܟܐ ܚܕ ܡܚܝܐ ܝܠܗ ܒ10 ܓܠܘܙܐ 7. ܫܘܐ ܚܕ ܡܚܝܐ ܝܠܗ ܒ10 ܓܠܘܙܐ 14، ܐܘܐ ܝܠܗ ܡܘܕܝ؟ Kw. ܚܙܐ ܠܗ ܟܡܝܘܬܐ ܕKw ܣܬܝܬܐ ܝܠܗ ܓܘ ܕܪܓܐ ܕܚܡܝܡܘܬܐ ܣܬܝܬܐ. ܐܬܝܢ ܦܙܝܢ ܒܬܪ ܐܝܬܠܢ ܚܕ موضوع ܫܪܝܐ، ܚܕ ܡܘܨܝܐ ܫܪܝܐ، ܗܘܐ ܠܢ ܬܩܘܠܐ ܘܫܪܝܐ ܚܕ ܡܘܨܝܐ ܘܫܪܝܐ ܟܢܝܐ. ܐܘܐ ܚܕ موضوع ܚܕܬܐ ܐܝܬܠܢ، ܐܢܐ ܬܪܝܢ ܬܠܬܐ ܫܪܝܐ ܗܘܐ ܠܝ ܓܘܗ. ܐܬܝܢ ܚܙܝܢ، ܚܙܐ ܠܗ ܓܘ ܫܪܝܐ ܩܕܡܝܐ ܐܝܬܠܢ ܫܪܝܐ ܬܩܘܠܐ. ܫܪܝܐ ܬܩܘܠܐ، ܩܢܛܪܢܬܐ ܕܐܝܘܢ ܕhydronium ܝܫܘܐ ܠܩܢܛܪܢܬܐ ܕܐܝܘܢ ܕhydroxide، ܘܝܫܘܐ ܟܡܐ؟ ܝܫܘܐ ܚܕ ܡܚܝܐ ܝܠܗ ܒ10 ܓܠܘܙܐ، ܐܝܬܠܢ ܠܐܟܐ 7 ܡܘܠܪܝ. ܡܬܡܘ ܒܠܐ، Kw ܠܝܬ ܠܗ، ܐܝܬܠܢ ܠܐܟܐ ܚܕܝܘܬܐ. ܐܝܐ ܝܠܗ ܚܕܝܘܬܐ ܕܝܗ ܘܩܢܛܪܢܬܐ ܝܠܗ ܡܘܠܪܝܐ ܝܠܗ. ܐܬܝܢ ܓܘ ܫܪܝܐ ܚܕ ܡܘܨܝܐ، ܫܪܝܐ ܚܕ ܡܘܨܝܐ، ܐܝܐ ܚܕ. ܐܝܐ ܚܕ، ܐܗܐ ܩܕܡܝܬܐ ܐܝܐ ܝܠܗ. ܕܝܠܢ ܐܘܐ ܩܕܡܝܐ ܫܪܝܐ، ܐܝܬܠܝ ܠܐܟܐ ܬܩܘܠܐ. ܬܪܝ، ܫܪܝܐ ܚܕ ܡܘܨܝܐ. ܩܢܛܪܢܬܐ ܕܐܝܘܢ̈ܐ ܕܐܝܬܠܢ ܠܐܟܐ ܕhydronium ܗܘܐ ܒܘܫ ܪܒܐ ܡܢ ܩܢܛܪܢܬܐ ܕܐܝܘܢ̈ܐ ܕhydroxide. ܕܝܠܢ ܡܬܚ ܠܗ ܠܒܠܢ. ܩܢܛܪܢܬܐ ܕܐܝܘܢ̈ܐ ܕhydronium ܒܘܫ ܪܒܐ، ܝܥܢܝ ܐܘܐ ܒܘܫ ܪܒܐ ܝܠܗ ܡܢ ܕܐܢܝ ܐܝܬܠܢ ܠܐܟܐ ܡܚܝܐ ܝܠܗ ܒܘ 10.7 ܡܘܠܪܝ. ܡܬܢ ܠܒܠܝ. ܕܝܠܢ ܡܬܢ ܠܒܠܝ ܐܘܐ. ܬܠܬܐ ܐܝܬܠܢ ܠܐܟܐ ܓܘ ܫܪܝܐ ܝܢ ܐܝܬܠܝ ܠܐܟܐ ܟܢܝܐ، ܬܠܬܐ. ܐܝܐ ܚܕ، ܐܝܐ ܬܪܝ، ܐܝܐ ܬܠܬܐ. ܫܪܝܐ ܟܢܝܐ. ܫܪܝܐ ܟܢܝܐ ܒܐܢܗ ܩܢܛܪܢܬܐ ܕܐܝܘܢ̈ܐ ܕhydroxide ܒܘܫ ܓܘܪܬܐ ܗܘܝܐ ܠܝ ܡܢ ܩܢܛܪܢܬܐ ܕܐܝܘܢ̈ܐ ܕܐܢܝ hydronium، ܝܥܢܝ ܐܘܐ ܒܘܫ ܙܘܪܐ ܡܢ ܕܐܘܐ. ܝܥܢܝ ܠܐܟܐ ܐܝܘܢ̈ܐ ܕhydroxide ܒܘܫ ܓܘܪܬܐ ܝܠܗ ܡܢ ܟܡܐ ܐܝܬܠܢ ܠܐܟܐ؟ ܡܢ 1 ܡܚܝܐ ܝܠܗ ܒܘ 10.7 ܡܘܠܪܝ. ܕܝܠܢ ܐܢܐ ܓܪܓ ܝܗܒܚ ܠܗ. ܒܣ ܡܬܘ ܡܘܒܠܐ. ܬܠܬܢܝ، ܓܘ ܟܠܗ ܐܕܫ̈ܐ ܕܫܪܝܐ، ܓܘ ܟܠܗ ܐܕܫ̈ܐ ܕܫܪܝܐ، ܟܠܗ ܡܬܘ ܡܘܒܠܐ، ܟܠ ܕܐܢܐ ܬܠܬܢܝ، ܩܘܠܐ ܘܐܢܐ ܘܐܢܐ، Kw ܠܐ ܡܫܚܠܦܐ، Kw ܝܠܗ ܩܢܛܪܢܬܐ ܕܐܝܘܢ̈ܐ ܕhydronium ܡܚܝܐ ܝܠܗ ܒܩܢܛܪܢܬܐ ܕܐܝܘܢ̈ܐ ܕhydroxide، ܘܝܫܘܐ ܟܡܐ؟ 1 ܡܚܝܐ ܝܠܗ ܒܘ 10.14. ܕܝܠܢ ܓܠܘܙܐ 14، ܐܝܐ Kw ܓܘ ܟܠܗ ܫܪܝܐ. ܓܘ ܟܠܗ ܫܪܝܐ ܗܠ ܐܝܐ ܟܡܐ ܝܘܬܢ، ܐܝܐ ܒܨܪܐ، ܐܝܐ ܙܝܕܐ، ܡܐ ܦܠܛܐ ܕܥܘܦܦܐ ܕܝܗܝ ܗܘ ܗܘܐ ܠܝ، ܗܘ ܗܘܐ ܠܢ ܠܐܟܐ. ܗܕܝܐ ܐܬܝܢ ܚܙܝܢ ܕܐܟܝ ܡܨܝܢܬܐ ܝܠܗ ܦܠܛܐ ܕܐܢܝ ܐܝܬܠܢ ܠܐܟܐ ܡܢ ܕܐܢܝ OH. ܡܨܝܢ ܦܠܛܢ ܚܕ ܡܢ ܕܐܚܪܢ. ܐܢܝ ܝܕܥܢ Kw ܝܫܘܐ ܩܢܛܪܢܬܐ ܕܐܝܘܢ̈ܐ ܕhydronium ܡܚܝܐ ܝܠܗ ܒܩܢܛܪܢܬܐ ܕܐܝܘܢ̈ܐ ܕhydroxide. ܐܝܕܢ ܠܐܟܐ ܐܘܐ ܡܘ ܦܐܫ ܠܢ ܠܐܟܐ؟ Kw ܡܚܝܐ ܝܠܗ ܒOH ܓܠܘܙܐ. ܐܝܐ ܚܕ. ܐܘܐ ܩܕܡܝܐ. ܬܪܝ. ܐܘܐ ܚܕ. ܐܘ ܬܪܝ. ܡܘܕܝ ܐܝܬܠܢ ܠܐܟܐ؟ ܦܠܛܐ ܕܐܢܝ ܐܝܬܠܝ ܠܐܟܐ ܦܠܛܢ OH ܡܢ ܐܝܘܢ̈ܐ ܕhydronium. ܐܝܕܢ ܐܢܝ ܝܕܥܢ Kw ܝܫܘܐ ܠܐܢܝ ܠܐܟܐ ܐܝܘܢ̈ܐ ܕhydronium ܩܢܛܪܢܬܐ ܕܝܗ ܡܚܝܐ ܝܠܗ ܒOH ܓܠܘܙܐ. ܐܝܕܢ OH ܠܐܟܐ ܡܨܠܝܢ ܡܘ ܝܫܘܐ ܠܐܢܝ ܠܐܟܐ؟ Kw ܥܠ ܩܢܛܪܢܬܐ ܕܐܝܘܢ̈ܐ ܕhydronium. ܥܠ ܩܢܛܪܢܬܐ ܕܐܝܘܢ̈ܐ ܕhydronium. ܫܩܠܢ ܚܕ ܛܘܦܣܐ ܕܕܐܘܐ ܚܙܝܢ ܕܐܟܝ ܬܘܕܢ. ܟܡܐ ܝܠܗ؟ ܟܡܐ ܝܠܗ ܩܢܛܪܢܬܐ ܕܐܝܘܢ̈ܐ ܕܐܝܬܠܢ ܠܐܟܐ ܕhydronium؟ ܛܘܦܣܐ ܐܝܬܠܢ ܠܐܟܐ ܓܘ ܫܪܝܐ ܡܝܝܐ ܠܕܐܢܝ ܐܝܬܠܢ ܠNaOH. ܐܢ ܩܢܛܪܢܬܐ ܝܠܗ 1 ܡܚܝܐ ܝܠܗ ܒܘ 10.2 ܡܘܠܪܝ. ܟܡܐ ܝܠܗ؟ ܒܥܝܢ ܐܢܐ ܐܝܘܢ̈ܐ ܕhydronium ܘܒܥܝܢ ܐܝܘܢ̈ܐ ܕhydroxide ܡܢ ܕܝܗ. ܐܪܐ ܫܪܝܐ ܚܡܘܨܝܐ ܐܘ ܟܢܝܐ. ܗܕܝܐ ܐܬܝܢ ܚܙܝܢ. ܙܐ ܩܕܡܝܬܐ ܕܐܬܝܢ ܫܩܠܢ ܐܘܐ ܗܘܠܐ ܕܐܝܬܠܝ. ܗܘܠܐ ܕܐܝܬܠܝ ܐܢܐ ܐܝܓܗ ܕܕܪܝܢ ܓܘ ܡܝ̈ܐ، ܡܘ ܛܪܨ ܠܢ؟ ܛܪܨ ܠܢ ܠܐܟܐ Na ܣܝܘܡܐ ܝܬܝܪ OH ܓܠܘܙܐ. ܫܪܝܐ ܡܝܝܐ ܐܡܪ ܠܢ. ܕܝܠܢ، ܐܝܐ ܬܘܩܠܬܐ ܡܗܘܡܢܬܐ ܕܝܕܥܢ ܟܡܐ ܝܠܗ ܐܝܘܢ̈ܐ ܦܠܝܛܐ. ܟܠ 1 ܡܘܠ ܦܠܛ ܠܝ 1 ܡܘܠ ܡܢ ܕܐܘܐ، 1 ܡܘܠ ܡܢ ܕܐܘܐ. ܐܢܐ ܒܝܢ ܕܐܢܝ ܘܕܐܢܝ ܫܩܠܐ ܠܐܟܐ، ܒܝܢ ܐܝܘܢ̈ܐ ܕܦܠܝܛܐ ܒܝܢ ܕܐܘܐ ܘܕܐܘܐ. ܝܥܢܝ ܐܢܝ ܐܝܘܢ̈ܐ ܝܠܗ ܐܝܘܢ̈ܐ ܕhydroxide. ܐܝܕܢ ܠܐܟܐ ܐܢܐ ܝܕܥܢ ܦܠܛܢ OH ܩܢܛܪܢܬܐ ܕܝܗ، ܝܢ ܐܝܬܠܢ ܠܐܟܐ ܩܢܛܪܢܬܐ ܕOH ܟܡܐ ܝܠܗ ܡܢ ܕܐܘܐ ܫܪܝܐ. ܝܫܒܐ ܩܢܛܪܢܬܐ ܕܟܢܐ ܕܐܝܬܠܝ ܠܐܟܐ ܝܠܗ NaOH. ܡܚܝܐ ܝܠܗ ܦܚܡܘܬܐ ܡܘܠܝܬܐ ܓܘ ܬܘܩܢܬܐ. ܟܠ ܫܘܐܠܐ ܕܐܝܬܠܝ ܐܢܐ ܡܦܠܛܢܐ ܩܢܛܪܢܬܐ ܕܐܝܘܢܐ ܕhydroxide ܝܢ hydronium ܡܢ ܕܗܘ ܫܪܝܐ ܕܝܠܗ ܕܟܐ ܦܠܝܛܐ ܒܐܝܐ ܥܡܠܝܬܐ، ܕܝܠܢ ܒܐܝܐ ܥܡܠܝܬܐ. إذن ܐܬܝܢ ܚܙܝܢ ܠܐܟܐ. ܟܡܐ ܝܠܗ OH؟ ܐܢܐ ܒܥܝܢ ܦܠܛܢܐ، ܠܝܬܠܝ، OH ܠܝܬܠܝ. ܝܫܒܐ. ܐܘܐ ܟܡܐ ܝܠܗ؟ ܝܗܒܠܝ ܓܘ ܫܘܐܠܐ ܝܠܗ ܚܕ، ܡܚܝܐ ܝܠܗ ܒ10 ܓܠܘܙܐ 2 ܡܘܠ ܕNaOH. ܥܠ ܡܘܠܪܝܐ ܒܫܚܠܦܢܐ ܠܕܐܝܐ ܩܢܘܢ ܒܫ ܬܘܝܐ ܠܝ ܣܢܝܐ ܕܝܕܥܢ ܕܐܟܝ ܡܦܠܛܢܐ ܩܢܛܪܢܬܐ ܕܕܐܘܐ. ܒܘܬ ܦܚܡܘܬܐ ܡܘܠܝܬܐ. ܐܘ ܕܝ ܓܢܝܙܐ ܠܥܠܠ ܟܡܐ ܐܝܬܠܝ؟ ܚܕ ܡܘܠ ܡܢ ܟܡܐ ܝܠܗ؟ OH. ܚܕ ܡܘܠ ܡܢ OH ܗܘܠܗ ܠܐܟܐ، ܘܓܢܝܙܐ دائما ܐܘܐ ܦܐܫ ܠܥܠܠ. ܐܘ ܕܝ ܝܕܝܥܐ ܩܢܛܪܢܬܐ ܕܝܗ ܠܥܠܬܐ ܟܡܐ ܐܝܬܠܝ ܡܢ ܕܐܘܐ؟ ܚܕ ܡܘܠ ܡܢ NaOH. إذن ܠܐܟܐ ܡܘܠ ܕܐܝܐ ܕܣܩܡܐ. إذن ܐܢܐ ܡܫܘܚܠܦ ܠܝ ܡܢ ܡܘܠ ܥܓܪܐ ܕܟܢܐ ܠܥܓܪܐ ܕܐܢܝ OH. إذن ܦܐܫ ܠܝ ܡܘܠ ܕOH ܥܠ ܥܓܪܐ. إذن ܐܘܐ ܡܘܕܝ ܝܠܗ؟ ܡܘܠܠܝܐ. ܕܝܠܢ ܡܘܠܠܝܐ. إذن ܡܘܠܠܝܐ ܕܐܢܝ ܦܠܛܚ ܠܗ OH. ܘܝܫܒܐ ܟܡܐ ܗܠ ܐܘ ܦܠܛ ܠܝ ܠܐܟܐ ܓܠܘܙܐ 2. ܕܝܠܢ ܦܠܛ ܠܗ ܐܘܐ ܩܢܛܪܢܬܐ ܕOH ܩܕܡܝܐ. إذن ܗܕܝܐ ܐܬܝܢ ܐܢܐ ܬܪܝ ܡܘܕܝ ܛܠܒܐ؟ ܠܐܟܐ ܛܠܒܐ ܠܝ ܠܐܟܐ ܬܪܝ ܝܠܗ ܡܘܕܝ ܐܝܬܠܢ ܠܐܟܐ؟ ܐܘܐ ܩܕܡܝܐ. ܘܬܪܝ ܐܝܘܢܐ ܕhydronium. ܕܐܟܝ ܡܦܠܛܢ ܐܡܪܢܝ؟ ܐܡܪܢܝ ܡܢ Kw ܥܠ OH ܓܠܘܙܐ. ܘܝܫܒܐ ܚܕ ܡܚܝܐ ܝܠܗ ܒ10 ܓܠܘܙܐ 14 ܥܠ ܚܕ ܡܚܝܐ ܝܠܗ ܒ10 ܓܠܘܙܐ 2. ܘܝܫܒܐ ܟܡܐ؟ ܝܫܒܐ ܠܢ ܠܐܟܐ ܡܚܝܐ ܝܠܗ ܒ10 ܓܠܘܙܐ ܟܡܐ ܐܝܬܠܢ ܠܐܟܐ؟ 12. ܕܝܠܢ ܡܘܠܪܝ. إذن ܐܝܐ ܡܦܘܠܛܐ ܠܝ. ܘܩܕܡܝܬܐ ܗܡܝ ܩܡ ܦܠܛܚ ܠܗ. ܐܬܝܢ ܚܙܝܢ ܫܪܝܐ ܡܘܕܝ ܝܠܗ؟ ܫܪܝܐ ܝܠܗ ܟܢܝܐ. ܫܪܝܐ ܡܘܕܝ؟ ܫܪܝܐ ܝܠܗ ܟܢܝܐ. ܟܕ ܡܘܕܝ ܐܝܬܠܢ ܠܐܟܐ؟ ܟܕ ܩܢܛܪܢܬܐ ܕOH ܒܘܫ ܓܘܪܬܐ ܝܠܗ ܡܢ ܩܢܛܪܢܬܐ ܕܐܝܘܢܐ ܕhydronium. ܫܪܝܐ ܡܘܕܝ ܝܠܗ؟ ܝܠܗ ܟܢܝܐ. ܕܝܠܢ ܫܪܝܐ ܝܠܗ ܟܢܝܐ. ܫܪܝܐ ܡܘܕܝ ܝܠܗ ܐܝܬܠܢ ܠܐܟܐ؟ ܟܢܝܐ. ܦܠܛܢ ܠܐܟܐ ܐܚܪܢܐ ܬܗܘܐ ܠܝ ܚܕ ܡܘܨܐ ܡܐ ܚܙܝܢ ܕܐܟܝ ܦܠܛܐ ܗܘ ܕܟܢܐ ܝܗܘܐ. ܦܠܛܢ ܚܕ ܫܪܝܐ ܐܚܪܢܐ ܕܐܡܪܝ ܟܡܐ ܝܠܗ ܩܢܛܪܢ ܘܬܪܝ. ܟܡܐ ܛܘܦܣܐ ܕܬܪܝ. ܟܡܐ ܝܠܗ ܩܢܛܪܢܬܐ ܕܐܝܘܢܐ ܕhydronium ܡܢ ܕܝܗ ܩܢܛܪܢܬܐ ܕܐܝܘܢܐ ܕhydroxide ܠܫܪܝܐ ܛܪܣ. ܡܢ ܐܝܬܠܢ ܠܐܟܐ ܟܡܐ ܝܠܗ؟ ܐܢ ܐܬܝܢ ܚܙܝܢ ܝܠܗ ܬܪܝ ܡܚܝܐ ܝܠܗ ܒ10 ܓܠܘܙܐ 4 ܡܘܠܪܝ ܡܢ HCl. ܕܝܠܢ ܡܢ HCl ܩܡ ܝܗܒܠ ܠܗ ܐܠܢ ܠܐܟܐ. إذن ܐܬܝܢ ܚܙܝܢ ܦܘܢܝܐ ܕܝܗ ܕܐܟܝ. إذن ܐܝܢܝ ܐܝܬܠܝ ܐܢܐ ܠܐܟܐ؟ HCl. ܚܙܝܢ ܡܘ ܐܝܘܢ ܡܦܠܛ HCl. ܕܡܚܕܕܢ ܐܝܢܝ ܡܢܗ ܡܦܠܛܢ، ܐܝܘܢ ܕhydronium ܝܢ ܐܝܘܢ ܕhydroxide، ܘܐܚܪܢܐ ܡܦܠܛܢ ܡܢܗ. ܦܘܢܝܐ. إذن ܠܐܟܐ HCl. ܕܪܝܢ ܐܢܐ ܓܘ ܡܝܐ. ܡܘ ܦܠܛ ܠܢ؟ H ܐܝܘܢܐ ܕhydronium ܝܬܪ Cl ܓܠܘܙܐ. إذن ܒܝܢ ܕܐܢܝ ܘܕܐܢܝ ܝܠܗ؟ ܒܝܢ ܕܐܘܐ ܘܕܐܘܐ. ܐܝܘܢܐ ܕhydronium. ܐܝܘܢܐ ܕhydronium، إذن ܠܐܟܐ ܡܘܕܝ ܝܠܗ؟ ܟܠ ܚܕ ܡܘܠ ܡܢ ܕܐܘܐ ܦܠܛ ܠܝ ܚܕ ܡܘܠ ܡܢ ܕܐܘܐ. ܕܝܠܢ ܚܕ ܡܘܠ ܡܢ ܕܐܘܐ. ܬܘܩܠܬܐ ܬܩܠܢܐ ܘܒܬܪ ܕܐܝܓܗ. ܕܝܠܢ ܬܘܩܠܬܐ لازم ܗܘܝܐ ܬܩܠܬܐ ܘܒܬܪ ܕܐܝܓܗ. ܡܐ ܓܘ ܕܐܟܝ ܬܩܠܚ ܠܗ ܬܘܩܠܬܐ ܘܒܬܪ ܕܐܝܓܗ ܐܬܚ ܚܙܚ ܥܒܕܚ ܠܗ. إذن ܐܢܐ ܡܦܠܛܢ ܐܝܘܢܐ ܕhydronium، نفس القانون، ܕܚܕ ܡܘܨܐ ܥܠ ܦܚܡܘܬܐ ܡܘܠܝܬܐ. إذن ܐܘܐ قانون ܠܟܠܗ ܕܝܕܢ ܐܢܐ ܡܦܠܛܢܐ. إذن ܐܘܐ ܡܘܕܝ ܝܠܗ؟ ܐܘܐ ܠܝܬ ܠܝ. ܝܫܒܐ ܟܡܐ ܝܠܗ ܕܐܘܐ؟ 2 ܒܘܬ 10 ܓܠܘܙܐ 4 ܒܘܬ. ܟܡܐ ܐܝܬܠܢ ܡܘܠ ܡܢ ܕܐܘܐ؟ 1 ܡܘܠ ܡܢ ܕܐܘܐ ܥܠ ܟܡܐ ܐܝܬܠܝ ܠܐܟܐ؟ 1 ܡܘܠ ܡܢ ܕܐܘܐ ܐܚܪܢܐ. ܡܘܠ ܕܐܢܝ ܐܝܬܠܢ ܠܐܟܐ، ܐܘܐ ܝܠܗ ܐܝܘܢ ܕܗܝܕܪܘܢܝܘܡ، ܐܘܐ ܝܠܗ HCl. ܐܘܐ ܕܐܙܠ ܡܢ ܕܐܘܐ. ܐܝܕܢ ܠܐܟܐ ܦܠܛ ܠܝ 2 ܡܚܝܐ ܠܗ ܒ10 ܓܠܘܙܐ 4 ܡܘܠܪܝ ܕܐܢܝ ܐܝܬܠܢ ܠܐܟܐ ܐܝܘܢ ܕܗܝܕܪܘܢܝܘܡ. ܕܐܢܝ ܐܘܐ ܚܕ. ܐܝܕܢ ܫܪܝܐ ܡܘܕܝ ܝܠܗ؟ ܫܪܝܐ ܝܠܗ ܐܟܐ ܚܕ ܡܘܨܝܐ. ܗܕܝܐ ܐܬܝܢ ܚܙܝܢ. OH ܓܠܘܙܐ ܝܫܒܐ ܡܘܕܝ؟ Kw ܥܠ ܩܢܛܪܢܬܐ ܕܐܝܘܢ ܕܗܝܕܪܘܢܝܘܡ. ܘܝܫܒܐ ܟܡܐ ܐܝܬܠܝ؟ 1 ܡܚܝܐ ܠܗ ܒ10 ܓܠܘܙܐ 14 ܥܠ 2 ܡܚܝܐ ܠܗ ܒ10 ܓܠܘܙܐ 4. ܐܝܕܢ ܐܘܐ ܪܫ ܕܐܘܐ ܟܡܐ ܝܠܗ؟ 0.5 ܡܚܝܐ ܠܗ ܒ10 ܓܠܘܙܐ 10. ܕܐܢܝ ܐܝܐ ܝܠܗ ܒܥܝܐ ܕܚܬܬܢ ܓܘ اختيارات ܐܬܝ ܠܢ 5 ܡܚܝܐ ܒ10 ܓܠܘܙܐ 11 ܡܘܠܪܝ. ܫܪܝܐ ܚܕ ܡܘܨܝܐ ܐܝܬܠܗ ܡܘܕܝ ܝܠܗ؟ ܐܢ ܩܢܛܪܢܬܐ ܕܐܝܘܢ ܕܗܝܕܪܘܢܝܘܡ ܡܘܕܝ ܝܠܗ؟ ܒܘܫ ܪܒܐ ܡܢ 1 ܡܚܝܐ ܠܗ ܒ10 7 ܡܘܠܪܝ. ܕܐܢܝ ܓܠܘܙܐ 4 ܒܘܫ ܪܒܐ ܝܠܗ ܡܢ 1. ܘܗܘܝܬܘܢ ܒܣܝܡ̈ܐ ܪܒܐ ܠܕܐܝܐ ܡܫܡܥܬܘܟܘܢ.